ኤርትራይ ወቆሮብ ነገኩም ቴሌቪዝዮን ኤርትራ ታበል ሀይለኩም ሓይሳም ወሓይሳት መጣበላትና። السلام عليكم من اللي لنا قل يوم سيد الأخبار نقدم لكم أخبار لقرقلكم محمد جماعة محمد أمرانا كاسرف أبارسو. ኤርትርያ ወፊንላንድ ዲብ ታዕሊም ወቆል ወድያ ወላላ መዓወነት ብሔራ ለቃይም ልቃቃ። ፈርዕ ድራሰት ወመጣዕበት አርዛቅ ሲያሐት እግል ደረሰ አርዛቅ ሲያሐት ለከስስ መሓደረት ተሄባ። ማሕበር ወጠን አዋልድ አንሳት ዲብ ታዕሊም አካዳሚ ንቃጥ ወቆል አምጸያ ወበ ከስበዮ ምህነት ለተዓወተ 46 ጀዋይዝ ሀባ። ምልክያተ ናይ ባንግላዴሽ ላተ ጣይረት መዋሰላት ዲብ ኔፓል ሰበት ወጥቃት 50 ነፈር ቀተለው። ትሪክ ዲብ ቅብለት ሱርያ ድድ ሚሊሻ አግራድ ወዲ ለህሌት ሐምለት መሻዕታር አላፍ ስካን አጅራ። ሩስያ ጀርበለ ለጠወረቶ ዝያድ ክርን ለልትመወጣዕ ሚሳይል ወዴት። ኤርትርያ ወፊንላንድ ዲብ ታዕሊም ውቁል ዋድያሁ ለሀለያ ዲብ ቴክኖሎጂ ሐብሬ ወእትሳላት ለረከዘት መዓወነት ወሄራ ለቀይም ልቃ ዮም 12 ማርስ ዲብ ፍንድቅ አስመረ ፓላስ ገብአ። ወዚር ታዕሊም አሰይድ ሰመረ ርእሶም ዲብ አስመዐ ከሊመት ዲብ ወርሕ ኖቨምበር ሰነት 2015 እባት በገሰት መዓወነት እመ ጆብ ለትረከበ ተጃርብ ወክሱብ ለሀለ አምር ቀየሞት ለእግል ልትበጻሕ ለለትሐዘ አህዳፍ እግል ለተሐቀቅ ለሰደ ክምሰል ትሸርሐ። ሙዲር ተንፊዝ ወጠንያይ መዕሀድ ታዕሊም ወብሑስ ዶክተር ሀይሌ ምሕጹን እብ ጀህቱ፣ ምስል ፊንላንድ ትገብእ ለህሌት መዓወነት ወሄራር ተአምርተ አማነት ክልኤ ለጀህት ክምሰልተ እንደ ሐበረ፣ እሊ ፍንጌ ኩልየት ዐድና ወጃምዐት ፊንላንድ ለገአት ዲብ ቴክኖሎጂ ሐብሬ ወእትሳላት ለረከዘት ሰዳይት፣ ዲብ አሳንዮት ኖዕየት ለልትሄብ ለሀለ ታዕሊም፣ ከደማት መክተባት፣ አደቀቦት በቃዓት ተድሪስ ወብሑስ ለልአትናይት ፍሬ ክምሰል ትረከበ ምነ አብርሀ። ምስል ኤርትርያ ለትገብእ መዓወነት ዐማር ፍገሪት አትሀይብ ህሌት እንዴ ቤላ፣ ነፈር ምጅልስ ፊንላንድ ሚኒስተር ፔካ ሃቪሶ እብ ጀህቱ፣ ምስል ዲብ ጠወሮት መቅደረት ለለአምን ዐገል ዐማር ኤርትርያ ለገይስ ክምሰል ተሐብራ። ምን ውዛረት ሕስር ካርጅየት ፊንላንድ ሰፋረት ታርጃ ፌርናንዴዝ ህዬ፣ ለቀደም እላ ዲብ መሻሬዕ ለገ በራምጃት ፍገሪቱ ለትትሐመድ ክምሰልታ፣ እብ ደረጀት መስኡሊን ውቁላም ልግባእ ወደረሰ ገብእ ለህላ ዝያራት ተዐቤ ለህሌት ዕላቀት ለልአክድ ክምሰልታ አፍሀመት። እተ መናሰበት ለሰርገለ መሽሮዕ ወሄራር ለከስስ ሸርሕ ትቀደመ። ዲብ ወጠንያይ መዕሀድ ታዕሊም ውቁል ወብሑስ ምዲር እዳረት ታዕሊም ውቁል ወድንያይ ዕላቃት ፕሮፌሰር ዘመንፈስ ጽጌ ህዬ፣ ለመሻሬዕ ወሀደፉ እበ ከስስ እግል ኤሬና ዲብ ሀበያ ተውዴሕ፣ በራምጃት ሸራከት ቴክኖሎጂ ታዕሊም እንደ ጠወራ፣ ዐመልያት ደሪስ ወአድረሶት እበ ቀለት ገበይ ለልትሰርገል እበ አርድየት እግል አጥፍሖት ለአመመ ክምሰል ትሸርሐ። ፈርዕ ድራሳት ወመታብዐት አርዛቅ ሲያሐት አቅሊም ዐንሰበ እግል ደረሰ ካልአይት ደረጀት መዲነት ከረን ሕፍዘት አርዛቅ ሲያሐት ለከስስ መሓደራት ነዘመ። ለመሓደራት ፈዛዐት ወፍሀም ደረሰ ዲብ አርዛቅ ሲያሐት እንደ ዐባ ዲብ ሕፍዘቱ ዶር ሜርሓይ እግል ልቀድሞ፣ እተ ክምሰሌሁመ ዲብ ታዕሊም ውቁል ክምሰል መጃል እግል ልሕረዉ እግል ልትሸቄ እቡ ለአመማቱ። ሕፍዘት ወረዓዮት አርዛቅ ሲያሐት እግል ሐቴ ጀሀት ለኢተርፍ መስኡልየት ኩሉ ምጅተማዕ ክምሰልቱ እንደ ሐበረ መስኡል ፈሬዕ አሰይድ ፍስሐ ሀብቴ፣ እብ ደረጀት ወጠን አህምየት ሲያሐት ለቡ አካናት ብዙሕ ክምሰል ሀላ እንደ ሐበራ፣ ቆሓይቶ፣ መጠራ፣ ከስከሴ፣ በለውከለው፣ ቡያ፣ አዱሊስ፣ ሰምበል፣ ማይ ተመናይ ወማይ ጭሆት ክምሰል መሰል እንደ ዛክራ ለሀላ ዲበን አሳር ወአህምየቱ ለከስስ ተውዴሕ ሀባ። ኤረትርያ ዲብ ረአስላ ዲብ ግንራሪብ በሐር ቀያሕ ለባቱ መካሪት እስትራተጂ ሓለት ጀወ ውጢት እብ ጠቢዐት ወብዝሒ መክሉቅ ወአሳር ገዲም ርዝቅት ክምሰልታ እብ መሰል ለተለ ሸሬሕ እንደ ቀደመ ሰይድ ፍስሐ፣ ዲብ ሚነት ገዲመት አዶሊስ ገብእ ለሀላ ሐፊር ወለልትረከብ ለሀላ አሳር እተ ክምሰሌሁመ ዲብ ቡያ ለትረከበ ሀይከል እሊ ለልአክድ ክምሰልቱ አፍሀመ። መስኡል ፈርዕ ድራሰት ወመታብዐት አርዛቅ ሲያሐት አቅሊም ዐንሰበ ሰይድ ፍስሐ ሀብቴ ዲብ ደንጎበ መባኒ ገዲም መዲነት አስመራ ዲብ ስጅል እድንያይ ሜራስ አቲሁ መሳልሕ ዐቢ ምንመ ቡ መጦሩ መስኡልየት ክብድት ክምሰል ለአረፍዕ እንደ ሐበራ ለሀላ እነ አሳር ገዲም አስክ ሕድ ለሸቢህ በክት ረክብ መታብዐት ወመራቀበት ናይለ ከስሰን ጀሃት ወመዋጥኒን ክምሰል ለአትሐዜ ሸርሐ። ማሕበር ወጠን አዋልድ አንሳት አቅሊም ቅብለት በሐር ቀያሕ ክም አተላላይ ናይለ አንሳት እንደ ደርሰያ ወምህነት እንዴ ካስበያ ረሐን እግል ለቅደራ ለወድያሁ ጅህድ፣ ዲብ ተዕሊም አካዳሚ ንቃጥ ውቁል ለአምጸያ ወእባ ካስበያሁ ምህነት ለተዐወተያ 46 አንሳት ጀዋይዝ ሀባ። እተ ዲብ መዲነት ባጽዕ ለገአት ዓደት መስኡለት ለፈርዕ አሰይደ ጅምዐ ራኪ፣ አንሳት እብ እቅትሳድ ረሐን እግል ለቅደራ ለልትሀየብ ሰልፈት፣ አትፋዝዖት ድድ ዐዋዲ ዴረት፣ መሻረከተን ወመጃግረት ዲብ ተዕሊም እግል ትደቀብ ወሕቁቀን አው ሕቁቅ አንሳት እግል ልትአከድ ከዲም ምን አግደ አህዳፍ ማሕበር ክምሰልቱ እንደ ሐበረት፣ ምህነት እንደ ከስበያ ዲብ ተሻሸት ወወራታት ሐርስ እግል ለሸቅየ አንሳት ሰዳይት ገብእ ክምሰል ህሌት ሐበረት። እምበሊ መሕበር እግል ደረሰ ሕጉዛት እብ መሻክል እቅትሳድ እግል ኢልትዐንቀፋ ዲበ ለትሐዜ ሀደፍ እግል ለብጽሐ ሰዳይት ክምሰል ወዴ እግል ደረሰ ፈዳብያት ጀዋኢዝ ዲብ ለህይብ ክምሰል ለአትናይት እንደ ሐበረት ክም ፍገሪቱ መሻረከተን ዲብ ተዕሊም ዲበ ተአትናይት ደረጀት ክምሰል ህሌት አብርሀት። ለጀዋይዝ ናሰያ አንሳት ዲብ ሀበያው ረአይ ለገብእ እግለን አትናያት ተአምርተ ናይለ አንሳት ዲብ ኩሉ መጃላት ለለአዳምዐ እግል ልግበእ ለአመመ በርናምጅ ክምሰልቱ እንደ ሸርሐያ፣ አህዳፍ መሕበር እግል ልትሐቀቅ ክምሰል ካድመ አከደያ። ዐዋዲ ዴረት ወአፍካር ድንጉር እብ ፈዛዐት ዲበ ልትጋባህ ዲብ ለሀለ ኢነት አንሳት መሻረከተን ዲብ ተዕሊም እግል ለዓብያ ወመጃግረት እንደ ገብአያ አስክ ለትወቀለት ደረጀት እግል ለብጽሓ ጅህደን እግል አደቅባ እሳዋ ዲበ ገአ ሰሚናር መትፋቀድየት ቀደመ። መስኡል ቀድያት ሲያሰት ወተንዚም መሕበር ወጠን አዋልድ አንሳት ኤረትርያ ሜጀር ትዕቤ ክዳኔ ዲባ እብ መናሰበት እድንያይት አምዕል አዋልድ አንሳት ለወዴቱ ዶር ወመሻረከት ለአንሳት ዲብ ዐማር ለከስስ ሰሚናር ፈድላ እብ ሕኩመት ወሸዐብ ገብእ ለሀለ ጅህድ መሻረከት አንሳት ዲብ ተዕሊም፣ ሽቅል፣ ሰልጠት ሲያሰት እተ ከምስሌመ ወራታት ዐማር ለለአትናይት ምና ለኢለአትፈግዕ ተቅይር ታርኤ ክምሰል ህሌት እንደ ሐበረት ዲበ ለትሐዜ ሀደፍ እግል ልትበጻሕ እብ ለትወቀለት እግል ልትከደም እግል አትፋቀደት። ሕኩመት ኤረትርያ መሻረከት ወሕቁቅ አንሳት እብ ዋጅብ እንደ ፈሀመት፣ ዲብ ኩሉ መጃላት እብ አሳውየት ገበይ እግል ልሻርከ አርድየት ተአጠፍሕ ክምሰል ህሌት እንደ ሐበረት ሜጀር ትዕቤ፣ እግል አደቀቦቱ ወአድመኖቱ እብ ደረጀት መአሰሳት ወአፍራድ እበ ተአስህል እግል ልትከደም እንደ ትላኬት፣ ዲብ ገሌ አካናት ሽቅል ልደሌ ለሀላ አው ልዳለ ለሀላ መውዐለ አጀኒት መሻረከተን ወዶረን ለለአትናይት ሰበት ቱ፣ እበ ፈይሐት እግል ልተላሌ ትፋኔት። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደይ እብ ጀህቱ፣ አደቀቦት መቅደረት አንሳት ክል ጀህት ሙጅተማዕ ክምሰል ከስስ እንደ ሐበረ፣ አንሳት ለጸንሐ አፍካር እግል ልበድላ፣ እብ ሽቅል ወተዕሊም እግል ልትቀደመ ወመሰል ሰኔት እግል ልግበእ መዓወነት ኩሉ ክምሰል ለአትሐዜ አተበተ። እብ መናሰበት እድንያይት አምዕል አንሳት ምን ዮም 6 እስክ ዮም 8 ማርስ ዲብ ሳዋ ለገብአ በርናምጅ እብ ለትፈናተ በራምጃት ፈን ወርያደት ለተላ ክምሰል ዐለ ወኪል ኤሬና ሐበረ። ዲብ ድባርዋ ምህነት ለአደርሰው ዝያድ 60 ሸባባት ዲብ ዮም 6 ማርስ ደሐረው። እተ ዓደት ዲብ አትቀደመ ተቅሪር፣ ዲብ ሰነት 2017 2018 እብ ዓመት ዝያድ 470 ሸባባት ምን 3 እስክ 6 ወሬሕ ለነሲ ናይ ነጃረት፣ ተዋብ ንህብ፣ ኮምፒተር፣ ጀላል ጭገር፣ ተዋብ ወደወሪህ ወብዕድ እብ ፍዕል ወነዘር ተእሂል ክምሰል ነስአው ትሸርሐ። ለተቅሪር እንዴ አትለ፣ መአሰሰት ኖሶም እንዴ ከሰው ወምስል ብዕዳም ዲብ ሸቁ መናበረት ለአሰኑ ክምሰል ሀለውመ ወድሐ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ ዲበ አስመዐ ከሊመት፣ ዲብ ድዋራቶም ለሀለ አርዛቅ እንዴ ደርሰው፣ ዲበ ለለዳምዖ ዲብ መጃላት ተእሂል እግል ልትሀየቦም ለትከድም አው ልትከደም ክምሰል ሀለ ሐበረ። ሙዲር ምዴርየት ድባርዋ አሰይድ ፍረወንጌል ተክለ ሃይማኖት ህዬ፣ ብንየት መቅደረት ሸባባት ምን አግደ አህዳፍ በርናምጃት ዐማር ክምሰልቱ እንዴ ሐበረ፣ ሸባባት እበ ከስበወ ምህነት ሰርጉሉ ለሀለው ወራታት ተአምርተ ናዩ ክምሰልቱ አፍሀመ። ሓይሳም ወሓይሳት መጣበላትና ለእግሉ ታበል ዐልኩም አክባር አቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንስኤ። መርሐባ ብኩም። ምልክየተ ናይ ባንግላዴሽ ላተ ጣይረት መዋሰላት ዲብ ዮም 12 ማርስ ዲብ ኔፓል ሰበት ደውሸሸት ዝያድ 50 ምን ሙሳፊራና ክምሰል ሞተው ዔማታት አክባር ሸርሐያ። ለጣይረት ምስል ሸቃላሃ 71 ነፈር ክምሰል ዐለው ዲያ ምን መዲነት ዳካ ባንግላዴሽ እንዴ ትበገሰት ዲብ መዲነት ካትማንዱ ኔፓል እግል ትትከረ ዲበ ጀረበት ዲበ ኤነት እበ ኢትአመረ ሰበብ ለብቆት ሳደፈተ። አስክ እለ እበ ገአት ወራት መንገፎ 17 ነፈር ክምሰል ነጀው ሰብ ሰልጠት ኔፓል ዲብ ለሐብሮ፣ ገናይዝ ናይ 50 ነፈር ክምሰል ትረከባ ህይ አፍሀመው። እብ ሰበብ ለብቆት እድንያይ መከረይ ጠያራት መዲነት ካትማንዱ ምን ክድመት ባጥር ክምሰል ዐለ ወዐላመ ተአመረ። ሰነት 1992 ጣይረት መዋሰላት ታይላንድ ዲብ መዲነት ካትማንዱ እንዴ ባጥቀት ዲበ ለዐለው 113 ነፈር ክምሰል ሞተው ተቃሪር ዘክር። እሊ ክእኒ ዲብ እንቱ፣ ዲብ ዮም 11 ማርስ ሄሊኮፕተር አሜሪካ ዲብ ባካት መዲነት ኒውዮርክ እንዴ ባጥቀት ሐምስ ነፈር ክምሰል ሞተውመ ሸርሐ። ሰበብ ወዴቅ ናይላ ዲብ ወራታት ተስዊር ለዐለት ጣይረት እግል ልትአመር ተሕቂቃት ገብእ ክምሰል ሀላመ ሀይአት አሜሪካ ሐበረት። ትርክ ዲብ ቅብለት ምውዳቅ ጸሓይ ሶርያ ዲብ ሀለ አቅሊም ዕፍሪን ድድ ሚሊሻ አክራድ ወድዮ ለህሌት ሐምላት መሸዕታር አላፍ ስካን ሰብብ ክምሰል ሀለ ዔማታት አክባር ሸርሐያ። ሮይተርስ ዲብ ዮም 11 ማርስ ዲበ ነሽረቱ ተቅሪር፣ ትርክ እግላ ክም እርሃብይን ለትሸርሖም ሚሊሻ አክራድ ምን ግራሪብ እንክር ግብለት ለሀለ ሕዱደ እግል ተአፍግሮም ምን መንበት ናይ እለ ሰነት እለ እንደ አንበተት ዲብ አርድ ሶርያ ትወዴ ለህሌት ዐመልያት ዐስከሪ እበ ትወቀለት አተላልዮ ሰበት ህሌት እብ ሄራር ዴሽ ትርክ ዲብ አርወሐቶም ለፈርሀው ሰብ ደሐን አረይ መሻዕታር ጋብአም ክምሰል ሀለው ሐበረት። እተ ሐልፈ ወሬሕ ፈብራይር መጦር ዴሽ ሕኩመት ሶርያ እንደ ገብአ ልትጋደሎ ለጸንሐው ሚሊሻ መጦር አክራድ ሚሊሻ እንደ ገብአው ድድ ትርክ እግል ልናድሎ ዲብ አቅሊም ዕፍሪን ምን ማእተው ሄራር ትርክ እግል ልክርዖ ክምሰል ኢቀድረውመ ተሀደገ። አክራድ ሚሊሻ እምበል አቅሊም ዕፍሪን ዲብ ምፍጋር ጸሓይ ሕዱድ ትርክመ እብ ሰዳይት አሜሪካ ምን ዳዕሽ ለጸብጠው እንደ ትወሰከ ዲብ ድዋራት ብዙሕ ክምሰል ጸብጠው ልትአመር። ሕኩመት ሱርያ ትርክ ዲብ አርደት ወዴ ለህሌት መትአታታይ ዐስከሪ ክም ኪደት ስያደተ ክምሰል ተሐስቦ እንደ ሸርሐት፣ እግል ልብጠር ትትላኬመ ጸንሐት። እሊ ክንዲ እንቱ፣ ርኢስ ትርክ ረጀብ ጠይብ ኦርዶጋን፣ ዐዱ ዲብ ሱርያ ድድ እርሃብይን ዲበ ትወዴ ለህሌት ግድላ፣ ነፈሩ ላቱ ሕልፍ ቅብለት አትላንቲክ ኔቶ ሰዳይት ክምሰል ኢዋዳ እግሉ ዲብ ዮም 11 ማርስ አትዐገበ። ህቱ ዲበ ሸርሑ፣ ትርክ ክምሰል ነፈር ኔቶ ድድ እርሃብ ዲበ ትወዴ ለህሌት ግድላ ምነ ሕልፍ ወአንፋሩ ሰዳይት እግል ትርከብ ምንመ ወጅባ፣ ኔቶ ላኪን ለአተቅበላ ክምሰል ሀለ ሐማ። ርኢስ ኦርዶጋን እብ ተውሳክ ዴሽ ዐዱ ድድ እርሃብይን ቅዋት ወዴ ለሀለ ንዳል እበ ትወቀለት ክምሰል ለአተላልዮ እንደ ሐበራ፣ ኔቶ ክምሰል ነፈሩ ሰዳይት እግል ሊዴ እግላ ወዲበ ድድ እርሃብ ወዴ ለህሌት ግድላ መጦራ እግል ልሻርክ ክምሰል ወጅብመ አትፋቀዳ። ሩስያ ዲብ ዮም 11 ማርስ ዕዉት ጀርቤ ለአጠወርቱ እብ ዝያድ ሸፋገት ለልትሞጣዕ ሚሳይል ሐዲስ ወዴት። ለሚሳይል ጥዉር ምን ጣኢራት ዐስከርየት ዲብ ልትሞጣዕ ለአርኤ ስወር ክምሰል ነሽረት ውዛረት ድፋዕ ሩስያ ዲበ ሀደፉ እብ በቅዓት ክምሰል በጽሐመ አትአመረት። ለሚሳይል ክፋል ናይለ ርኢስ ሩስያ ቭላድሚር ፑቲን ዲበ ሐልፈ አያም ዲበ አስምዐ ከሊመት ዐዱ ጠወሮት በቅዓት ውቁል ለቡ አስልሐት ክምሰል ተአተላልዮ ክምሰል ሸርሐ ክምሰልቱመ ልትአመር። ርኢስ ፑቲን ዲብ መአንበት ወሬሕ ማርስ ዲበ አስምዐ ከሊመት ዐዱ ጥውሩቱ ለህሌት ወዲበ መጽእ ወክድ ለትጠውረ አስልሐት እንደ ሸርሐ፣ መቅደረታ አው መቅደረት ዐስከርያታ ዲብ ለመጣወራ ክምሰል አለቡ ክምሰል ሐበራመ አከደ። ሩስያ ለትመልኩ መሳፋት ረሒብ ለገይስ ሚሳይላት ዲበ ዲብ ሶርያ ትወዴ ለህሌት ሐምለት ዐስከርየት መቅደረታ ክምሰል አከዳ ሰብ መቅደረት ለመጃል ለሀድጎ። ወሕደት አቅቢት ሕዱድ ኢራን ዲብ ዮም 12 ማርስ ዲብ ግብለት ምፍጋር ጸሓይ ለዐድ እግል ልግባእ ክምሰል ጤጠነ ለሸርሐ ህጁም እርሃብ ክምሰል አፍሸለው ሐበረው። ለምስል ፓክስታን ለልትሓደድ ድዋራት እግል ልግባእ ለአመመ ህጁም እግል አፍሽሎ ዲበ ገአት ዐመልየት ምን ለውሕዶ ክልኦት እርሃብይን ክምሰል ቀተለው ወብዝሓም ክምሰል ጃርሐውመ ሀይአት ኢራን ሸርሐው። አግደ ሀደፍ አልቃም ዲብ መካይን እንደ ሸገረ እግል ልግባእ ኢቱን ለዐለ ህጁም አንፋር አቅቤት ሕዱድ ክምሰል ከርዐው አትአመረት። እርሃብይን ስልሓም ዲበ ሐልፈየ ሐምስ ሰነት ኢራን ወፓክስታን ዲበ ለትሓደድ ድዋራት ህጁማት ወዱ ክምሰል ጸንሐው ተቃሪር ለሐብሮ። እት ወሬሕ ማዮ ሰነት 2017 ዲበ ባካት እበ ገአ ህጁም ምን ለውሕደ 10 ነፈር ውሕደት አቅቢት ሕዱድ ዐድ ኢራን ክምሰል ትቀተለው ልትአመር። ውዛረት ድፋዕ ኢራን፣ ሕኩመት ፓክስታን ዲብ ሕዱድ ክልኤ ለደውለት ገብእ ለህለ ህጁማት እግል ልትከረዕ ዶራ እግል ትቀድመ ሊከ ቀድምት ህሌት። ሓይሳም ወሓይሳት መጣበላትና እግል ዮም ምሴት ድሉይ ለዐለ አክባር ዲለ ታማ ሰላመት ንትርኤ።